ໄປເຮັດວຽກເຮັດງານຄືເກົ່າພີ່ນ້ອງນີ້ແຫຼະ. ປ່ຽນເສັ້ນທາງໃໝ່ບາດນີ້ເນາະ. ເສັ້ນທາງນັ້ນຕິດຫຼາຍພີ່ນ້ອງ. ປີໃໝ່ມານີ້ກໍຕິດໄປຕິດເລີຍເນາະ. ລູກພີ່ເພິ່ນປ່ຽນເສັ້ນທາງມາ ປ່ຽນເສັ້ນທາງໃໝ່ມາເລີຍບາດນີ້. ເສັ້ນທາງຫຼັກຄືວ່າບໍ່ໄປແລ້ວ. ມື້ນີ້ພິເສດແດ່ຈັກໜ້ອຍໜຶ່ງ ພິເສດໃສ່ໄຂ່ພີ່ນ້ອງ. ການເຮັດວຽກເຮັດງານຂອງຊ່າງໜຸ່ມກໍຍັງບໍ່ທັນເຂົ້າທີ່ເຂົ້າທາງດອກທຸກຄົນເດີ. ພຸ້ນແຫຼະ ຕ້ອງໃຊ້ເວລາແດ່ເນາະ ປະມານສີ່ຫ້າມື້ນີ້ແຫຼະທຸກຄົນ ຈັ່ງຊິຈັບຫຼັກປັກຖານໄດ້ນີ້ແຫຼະ ຈັບຈຸດຈັບມັນນັ້ນໄດ້ໝົດແລ້ວບາດນີ້ ຈັ່ງຊິຈວດຈາດແດ່ເນາະ. ງານກໍຈັກຊິແມ່ນຊິເຮັດຕົວໃດ ຈັກຊິເຮັດຕົວໃດ ຈັກຊິເອົາຕົວໃດທຸກຄົນເອີຍ ກໍຍັງບໍ່ຮູ້ຕອນນີ້ເນາະ. ບໍ່ຈັກຊິເຮັດນ້ຳກ່ອນ ຫຼືວ່າຊິເຊັກໜ້າເອົາຫຼອກເອົາເລດອີກນຳ. ຊັ້ນ 7 ຊັ້ນ 9 ຊັ້ນ 10 ກະທຶກຄະນຶກຄະນອງເລີຍພີ່ນ້ອງ ງານນີ້. ເຖິງງານຍັງງານອັນນີ້ອີກ ບາດນີ້ລວບເອົາກົງອາກາດອີກ ກັບງານເດີນທໍ່ອາກາດ ເມນອາກາດທຸກຄົນ. ຊັ້ນສຸດທ້າຍນັ້ນກະຍັງບໍ່ທັນໄດ້ເຮັດອີກ. ຊ່າງໜຸ່ມ ປູ້ ງານບານເບະເລີຍ ປີໃໝ່ມານີ້ ມີແຕ່ງານເກັບພີ່ນ້ອງ ເງິນເບີກໄປກິນໝົດແລ້ວ. ໂອ້ ເຮັດງານໃຊ້ໜີ້ເຂົາບາດນີ້. ອັນນີ້ແຫຼະເພິ່ນວ່ານີ້ ຮັບຈ້າງກິນກ່ອນ. ບັດກິນໝົດແລ້ວ ເງິນບໍ່ມີຕິບາດນີ້. ໂອ້ຍ ຄັກປານຫຍັງພີ່ນ້ອງ ແຕ່ກະຢ່າມັນພີ່ນ້ອງ ເຮັດໄປ.